ສະບາຍດີພີ່ນ້ອງໝົດສູ່ຄູ່ສູ່ຄົນເດີຈ້າ. ມື້ນີ້ກ່ອນຊິເດີນທາງ ເອື້ອຍເພິ່ນກະພາໄປຮັບຫຼານພີ່ນ້ອງ ໄປຮັບອາມານາ ກະເລີຍມາແວະຮ້ານອາຫານເດີພີ່ນ້ອງເດີ. ເພິ່ນພາມາແວະຮ້ານອາຫານ ລ້ຽງສົ່ງ ລ້ຽງສົ່ງນ້ອງພີ່ນ້ອງເອີຍ. ສົ້ມຕຳ ນ້ອງຊິເດີນທາງໄປກຸງເທບເນາະພີ່ນ້ອງເນາະ. ນີ້ກະ 6 ໂມງພີ່ນ້ອງ ຈອງຕົ໋ວແລ້ວຮຽບຮ້ອຍແລ້ວເນາະ. ອັນນີ້ກະຂອບມົກຂອບໃຈອັນເອື້ອຍເພິ່ນທີ່ຈອງຕົ໋ວໃຫ້ເດີເອື້ອຍເດີ ຂອບມົກຂອບໃຈຫຼາຍໆ ເພິ່ນຈອງຕົ໋ວໃຫ້ແລ້ວຮຽບຮ້ອຍ ມີແຕ່ຂຶ້ນລົດຮອດໂມງແລ້ວກະຂຶ້ນລົດໄປເລີຍພີ່ນ້ອງ. ຂອບມົກຂອບໃຈເອື້ອຍມົນ ອ້າຍເພັດ ທີ່ຊັບພອດນ້ອງ ໃນເວລາທີ່ຕອນຍັງບໍ່ທັນໄດ້ມີວຽກມີງານເຮັດເນາະພີ່ນ້ອງເນາະ. ຢູ່ກິນນຳເພິ່ນພີ່ນ້ອງ ໂດຍທີ່ບໍ່ໄດ້ອອກຄ່າໃຊ້ຈ່າຍອີ່ຫຍັງ. ງານທາງໜ້າເຮົາບໍ່ຮູ້ ຄື FC ເພິ່ນວ່າຢູ່ວ່າ ຖ້າວ່າໂອນໄປໄດ້ດີຂ້າງໜ້າ ໂອນກໍຈະບໍ່ລືມເອື້ອຍລືມອ້າຍດອກພີ່ນ້ອງເອີຍ. ເປັນຈັ່ງໃດຮອດແລ້ວກະໂທມາບອກນະ ບໍ່ແມ່ນຊິງຽບ. ເອີ ຊິໂທມາດອກ ຊິໂທມາຫາ ໂທມາບອກ ຮອດແລ້ວກໍໄດ້. ເປັນຫ່ວງໃດ ມີ FC ເພິ່ນກໍຄອມເມັນມາເນາະພີ່ນ້ອງເນາະ ໂອນກໍເລີຍຢາກຕອບເພິ່ນ. ອ້າວ ຢູ່ນຳກັນສາມສີ່ຄົນ ແລ້ວທຳໄມໄປນອນກົນໃຫ້ເຂົາລຳຄານເຫລອ ລຳບາກເຂົາເຫລອ? ຄືເລື່ອງນີ້ນະ ໂອນນະຄຸຍກັບເຖົ້າແກ່ແລ້ວ ຄຸຍກັບເຈົ້າຂອງທີ່ນາຍຈ້າງແລ້ວ ຢູ່ບ້ານຫຼັງດຽວກັນ ແຕ່ບ້ານມັນມີ ເພິ່ນໃຫ້ນອນຄົນລະຫ້ອງ ແບບສ່ວນໂຕ. ເຂົາມີຫ້າຫ້ອງນອນ ເຂົາບອກວ່າໃຫ້ຫ້ອງໃຄຫ້ອງມັນເລີຍ ໃຫ້ເປັນສ່ວນຕົວ ເພິ່ນວ່າ ໄມ່ໄດ້ມານອນລວມກັນ ໃຫ້ຢູ່ໃຄຢູ່ມັນ ເພິ່ນວ່າ. ໂອນຖາມລາຍລະອຽດແລ້ວເນາະພີ່ນ້ອງເນາະ ກ່ອນຈຶ່ງຊິເດີນທາງໄປເດີພີ່ນ້ອງເດີ. ຄືເພິ່ນບໍ່ໄດ້ໃຫ້ນອນ ຮັກເຮືອນຫຼັງດຽວເນາະ ເອີມົນ ເພິ່ນເວົ້າຫາ ບ້ານຫຼັງດຽວ ບ້ານຫຼັງດຽວ ແຕ່ນອນຫ້ອງໃຄຫ້ອງມັນ ເປັນສ່ວນຕົວຂອງໃຄຂອງມັນ ເພິ່ນເວົ້າແນວນີ້ເນາະພີ່ນ້ອງເນາະ. ແຕ່ຄ່າຫ້ອງອອກ ເພິ່ນກໍໂທມາໄດ້ ບອກຊິອອກມານີ້ກະ ເອີມົນຮ້ອງຄຸຍກັບລາວຢູ່ລະເບີ ໂທມາ ອອກມາຫຼືຍັງ ລາວວ່າ ອໍ ຈະອອກໄປຕອນອັນ 6 ໂມງ 6 ໂມງຈ້າ ວ່າ ບອກລາວ ໂອເຄ ອອກມາແລ້ວໂທຫາອ້າຍວ່າ. ເພິ່ນກໍເວົ້າໄທແດ່ ເວົ້າລາວແດ່ໄດ໋ ອ້າຍລາວນະ ອ້າຍຜູ້ໂທມາ. ເພິ່ນໄປຢູ່ກັບຄົນໄທແລ້ວ ເພິ່ນກໍລືມ ລາວຄົນສະກົນ ບໍ່ ລາວໄປຢູ່ພຸ້ນໂດນນະ. ນິໄສດີເພິ່ນນະພີ່ນ້ອງເອີຍ ຄັນໄດ້ເຮັດວຽກແລ້ວ ຈັ່ງໃດກໍຊິຕັ້ງມົກຕັ້ງໃຈສູ້ພີ່ ເອີ ຕັ້ງໃຈ ສູ້ພີ່ນ້ອງເອີຍ ໂອນຊິສູ້ ເຖິງໄປຮອດແລ້ວເຮົາບໍ່ເປັນວຽກລະເລີລະລາ ເພິ່ນຊິດ່າຊິຮ້າຍເຮົາສ່ຳໃດກໍຊິອົດພີ່ນ້ອງເອີຍ ຊິສູ້ພີ່ນ້ອງເອີຍ. ເຮົາໄປຮອດພຸ້ນແລ້ວເນາະພີ່ນ້ອງ ກັບໜຶ່ງມາກະເອື້ອຍອ້າຍເພິ່ນກະອີ່ຫຍັງ ຊັບພອດເຮົາ ເຮົາຊິມາໃຫ້ກຳລັງໃຈເຮົາຢູ່ນະ ເຮົາຊິມາ ອຸ້ຍ ເຮົາອັນນັ້ນອັນຊີ້ ແບບນີ້ຫາບໍ່ໄດ້ພີ່ນ້ອງເອີຍ. ເຮົາຕ້ອງເຂັ້ມແຂງເດີພີ່ນ້ອງເອີຍ ເພາະວ່າຄົນທີ່ໃຫ້ກຳລັງໃຈເຮົາ ເຂົາກໍຈະມີກຳລັງໃຈ. ເອີ ໃຊ່ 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 ເອີ ຂອບຄຸນ ມີໜ້າລະຫາເຖິງຢູ່ບ້ານຄືບໍ່ເຫັນ. ຂອບຄຸນຫຼາຍໆ ຄັນຍັງຈຳໄດ້. ເກືອບອັນລືມມື້ນັ້ນບໍ ມາຕອນນັ້ນບໍ? ແມ່ນ ມາທ່ຽວກ່ອນນະ. ໂອ້ຍ ນ້ອງເຂົາເຮັດດີເດ້ ເຂົາເກັບມາໃຫ້. ເອີ ກໍວ່າຢູ່ ລອງເທົ້າຄູ່ນີ້ຫາຍໄປໃສ? ນຶກວ່າຢູ່ໃນລົດຕູ້ ກໍໄປຫາໃນລົດຕູ້ ຍັງຖຽງກັນຢູ່ວ່າເອົາໄປໃສ. ດີເຖົ້າແກ່ພີ່ນ້ອງເອີຍ ດີແຮງເນາະພີ່ນ້ອງເນາະ. ຄືອັນເລື່ອງເງິນເລື່ອງຄຳຄືກັນເນາະ ຊິເອົາເປັນລາຍວັນເລີຍກໍໄດ້ ເພິ່ນເວົ້າຫາ ເອົາເປັນລາຍວັນເລີຍກໍໄດ້ ຫຼືວ່າຊິເອົາ 2-3 ວັນເອົາກໍໄດ້ ຫຼືວ່າອາທິດໜຶ່ງເບີກ 10 ວັນເບີກ ຫຼືວ່າຈະເອົາເປັນແບບວິກ 15 ວັນແບບນີ້ລາວວ່າ ຫຼືວ່າ 20 ມື້ແບບນີ້ ໜູຢາກເບີກກໍໄດ້ ເພິ່ນວ່າ ໃຫ້ເບີກເລີຍ ເພິ່ນວ່າມາ ແຕ່ວ່າຈະເບີກລ່ວງໜ້ານີ້ຄືໄມ່ໄດ້ ແຕ່ຕ້ອງທຳງານເຖິງ 20 ວັນຢ່າງນີ້ເບີກໄດ້ ເພິ່ນເວົ້າເນາະ. ແຕ່ການຈະເບີກລ່ວງໜ້າ ຄືມີທຸລະຈຳເປັນອະໄລຫຼືເປົ່າ ຄົນທາງບ້ານລົ້ມປ່ວຍເຈັບເປັນ ຫຼືວ່າອະໄລ ກໍຈະວ່າກັນໂຕນີ້ນະ. ຊື້ນົມໃຫ້ລູກຫັ້ນແຫຼະສຳຄັນ. ຄັນວ່າຈະເບີກແບບຕ້ອງມີແບບແນວສຳຄັນນະ ເຖິງຈະເບີກໄດ້ ເພິ່ນວ່າແນວນີ້ເນາະພີ່ນ້ອງເນາະ. ໂອ້ ກະນາຍຈ້າງເຂົາຄົນບ້ານເຮົາ ເພາະວ່າຫຍັງຮູ້ຈັກບໍ່ ເປັນຫຍັງເພິ່ນຄືເວົ້າແບບນັ້ນ ເພິ່ນຢ້ານເຮົາໃຊ້ເງິນສຸລຸສຸລ່າຍ ຢ້ານເງິນບໍ່ເຫຼືອ. ແມ່ນ. ເພິ່ນຜ່ານຈຸດນັ້ນມາກ່ອນເຮົາ. ແມ່ນ. ໄປກະຊິຕັ້ງໃຈເຮັດເຕັມທີ່ພີ່ນ້ອງເອີຍ ຈະຕັ້ງໃຈທຳ ຕັ້ງໃຈເຮັດໃຫ້ເຕັມທີ່. ແຕ່ຄັນຊິໄປກະແບບວ່າມັນຈັກແນວໃດແຫຼະພີ່ນ້ອງເອີຍ ເພາະວ່າເຮົາມີຄົນແບບຢູ່ຄຽງຂ້າງເຮົາຢູ່ ແລ້ວເຮົາບໍ່ໄດ້ຄິດແບບວ່າ ແຕ່ວ່າພໍຕົວເອງຊິອອກໄປຜູ້ດຽວ ເດີນຄົນດຽວແບບຊີ້ນະ ມັນຮູ້ສຶກແບບ ສະຫວິວ ສະຫວິວ ຮູ້ສຶກວ່າຫົວໃຈກະເຕັ້ນຕຶກຕັກຕຶກຕັກ ແບບມັນຕື່ນເຕັ້ນ ມັນຈັ່ງໃດ ມັນແບບຄືກັງວົນຈັ່ງໃດຈັ່ງໜຶ່ງນີ້ແຫຼະເນາະ. ເອີ ໃກ້ເຂົ້າໃຈຄວາມຮູ້ສຶກຢູ່ ຄືກັງວົນຈັ່ງໃດຊິແບບ ຕອນນີ້ຢູ່ນຳເອື້ອຍນຳອ້າຍຍັງບໍ່ຄິດຫຍັງຫຼາຍ ຍັງບໍ່ຄິດຫຍັງຫຼາຍນະ ເຮົາບໍ່ໄດ້ຄິດຫຍັງຫຼາຍ ເຮົາຢູ່ກັບເຈົ້ານະ. ມັນໄປພໍ້ໝູ່ພໍ້ຫຍັງ ຄວາມຮູ້ສຶກກໍປ່ຽນໄປແລ້ວເດ້ ຄັນໄດ້ໝູ່ຖືກ ຢ້ານແບບຊິໄຫ້ບໍ່ ແບບຢ້ານໄຫ້ ແບບມັນຮູ້ສຶກສະເຫວ ຫຼືມັນເຫງົາແບບຊີ້ນະ ຢ້ານແບບໄຫ້ພີ່ນ້ອງເອີຍ ຢ້ານ ພູດໄດ້ກໍພູດດີໆ. ສົງໄສຫິວເຂົ້າມັ້ງ ແມ່ສັ່ງໄກ່ທອດຢູ່. ໂອເຄພີ່ນ້ອງເອີຍ ເຖົ້າແກ່ກະດີຄືອ້ນເວົ້າຫັ້ນແຫຼະ ແລະ ລໍໄກ່ທອດກ່ອນ. ໂອເຄ ເວົ້າກັບພີ່ນ້ອງ ວ່າໄປຫາແນວກິນຢູ່ ເວົ້າກັບພີ່ນ້ອງ ຂອບອົກຂອບໃຈພີ່ນ້ອງ. ເຮົາກໍນັ່ງຫຼິ້ນນັ່ງຫຍັງນີ້ແຫຼະ ພຸ້ນແຫຼະ ຮອດໂມງເຮົາພຸ້ນແຫຼະ. ໃຫ້ກໍພາຫາໂຕຕິ ບໍ່ ເຮົາຕ້ອງເຂົ້າຮຽນກ່ອນ ເພື່ອຢ້ານນ້ອງລືມຫຍັງ ຕຽມນີ້ເນາະ ຕຽມຫຍັງໃຫ້ຮຽບຮ້ອຍ ເພາະມັນບໍ່ໄດ້ອອກງ່າຍເດ້ 6 ໂມງພຸ້ນນະ. 6 ໂມງເຄິ່ງລົດອອກ 6 ໂມງເຄິ່ງ 6 ໂມງ 40 ແຕ່ວ່າໂຕຕ້ອງທັນກ່ອນລົດ 6 ໂມງເຄິ່ງນີ້ແຫຼະ ຄວາມໝາຍ. ນັ້ນແຫຼະ ເຮົາຕ້ອງໄປ 6 ໂມງ ຂຶ້ນລົດແລ້ວ ຄວາມໝາຍເພິ່ນນະ ບໍ່ແມ່ນ 6 ໂມງເຄິ່ງອອກຮຽນ ຮຽບຮ້ອຍ ຮຽບຮ້ອຍ ບໍ່ທັນເນາະ ບໍ່ທັນແລ້ວ 6 ໂມງເຄິ່ງຄືເຮົາຕ້ອງເຖິງລົດແລ້ວ. ນັ້ນແຫຼະ ຂອບໃຈເອື້ອຍເພິ່ນທີ່ຈອງຕົ໋ວໃຫ້ ຂອບມຸກຂອບໃຈເອື້ອຍເພິ່ນຫຼາຍໆ ເພິ່ນກະຢາກອັນນັ້ນແຫຼະພີ່ນ້ອງ ໃຫ້ກຳລັງໃຈຫັ້ນແຫຼະ ສູ້ຫາເງິນຫາຄຳ. ຄົນນ້ອຍຂຶ້ນກຸງເທບ ເພິ່ນຊິບໍ່ຢາກໄປນຳນ້ອງບໍ່ເນາະ ວ່າທາງພຸ້ນ. ຢາກໄປຢູ່ ແຕ່ວ່າຫາກະເຮັດງານເນາະ ລາວກະນະ ໄປນຳຫຼັງ ວຽກງານກະໄປເຮັດກ່ອນ ບ່ອນໃດມັນບໍ່ດີ ເຮົາກະຍັບຍ້າຍໃຊ້ຊ່ວຍເຮັດບ່ອນໃໝ່. ດຽວໄປ ຢາກໄປ ດຽວພາມັນໄປແປັບດຽວ. ໄດ້ຍິນເພິ່ນເວົ້າຄ່າວໆເດ້ ເຈົ້າຖືກຫວຍເດີ ຢາກໄປນຳນ້ອງ ຖືກລອດຕະລີ ນັ່ງເຄື່ອງບິນໄປຫາ. ໂອ້ຍ ຄັນໃຈຈິງອີ່ຫຼີ ບໍ່ແມ່ນວ່າອ້າຍເວົ້າຂີ້ໂມ້ດອກ ຄັນແມ່ນອ້າຍມີເງິນໄດ້ນັ່ງເຄື່ອງອີ່ຫຼີເດີ ມັນທັນໃຈ ມັນທັນໃຈ ຄົນ ບໍ່ ແມ່ນ ເພາະວ່າ ເອົາ ສົມມຸດວ່າອ້າຍຢາກກິນເຂົ້າທ່ຽງນຳເຈົ້ານີ້ ເອົາ ອ້າຍນັ່ງໄປທັນເຂົ້າທ່ຽງເລີຍເດ້ ບໍ່ ແຕ່ວ່າອ້າຍນັດໂຕເອົາ ຢາກໄປກິນເຂົ້າທ່ຽງນຳ ວັນທີເທົ່າໃດ ເຮົາກໍເວົ້າໄວ້ ເຮົາກໍຈອງຕົ໋ວລ່ວງໜ້າໄວ້ ຮອດມື້ນັ້ນໄປ ມັນຊົ່ວໂມງດຽວບໍ່ ມົນ ຫຼືວ່າແນວໃດ? 45 ນາທີ. 40 ນາທີຮອດ ແມ່ນ ບໍ່ຕ້ອງໝົດມື້ອີກເນາະ. ອັນນີ້ຄືເຮົານັ່ງລົດນີ້ພັດໝົດມື້ເນາະ. ໂອ້ຍ ນັ່ງລົດກໍເມື່ອຍເດ້ ເມື່ອຍເດ້. ແຕ່ວ່າຄືເຮົາເວົ້າແລ້ວເຮົາຢ້ານ ທີ່ເຈົ້າເວົ້າຫູອື້ຫູດັບເນາະ. ຫູອື້ນະ ແລ້ວແຕ່ຜູ້ອື້ ເຮົາບໍ່ເຄີຍຂີ່ ມັນກໍຫູອື້ຫັ້ນລະ. ນີ້ມາແລ້ວ ໄປອີກແລ້ວມື້ນີ້ເນາະ. ແຊບ ຜູ້ສາວເຮັດໃໝ່ ເອົາໃຫ້ແຕ່ງໄວ້ຕັ້ງກ້ອງໄວ້ ຈະເດີນທາງເຂົ້າກຸງເທບມະຫານະຄອນ. ຍັງໄກ່ທອດເນາະໜູ. ຈະສັ່ງຈັກຢ່າງເອົາມາ? ສີ່ຢ່າງ ຫ້າຢ່າງ ໄກ່ທອດຕົ້ມ. ພາບສວຍມາກ ພີ່ນ້ອງຄັບ. ມາເດີ ມາເດີ ກິນເຂົ້ານຳກັນພີ່ນ້ອງເອີຍ ມົນເລື່ອງ ມາເລື່ອງເຂົ້າ. ຖ່າຍໄປໂລດນຳກັນນີ້ນະ ພີ່ນ້ອງຄັບ. ຢ່າມາອົດເອີຍ ເຂົ້າກໍຕັກເອົານີ້. ຄັບ ຂ້ອຍກໍລຸກໄປທາງພີ້. ມາເດີ ມາກິນເຂົ້າເດີ ບາດນີ້ເດີພີ່ນ້ອງເດີ. ເປັນຜູ້ເຄຍອອກລູກ ກິນເຂົ້າລະເດີ. ເຄື່ອງບໍ່ເຍື່ອເດີລະ ຕັກໃຫ້ນ້ອງມາເຈົ້າ. ຕັກເຂົ້າກ່ອນເນາະ. ມາເວັນມັກອັນນີ້ຢູ່ ເພິ່ນມີສູດຂອງເພິ່ນໃນປັດອັນນີ້ ປັດໝູປີ້ງແກງ ແມ່ນວ່າເຂົາເອີ້ນວ່າໝູປີ້ງ ຂອໂທດເດີພີ່ນ້ອງ. ອໍ ຂອບຄຸນຄ່ະ. ນັ່ງລົງດີໆລູກ. ເພິ່ນກິນກັບນ້ຳຫຍັງຄັບ? ເອົານ້ຳຜັດຜັກ. ໂອ້ ນຶກວ່ານ້ຳຕຳຜັກມາຕາຍຄືນເດ້ ຊິບອກ. ວ່າກິນຈີ່ໜັງເຈົ້າ ເຈົ້າເກັບກາມເລີຍ. ແຊບບໍ່? ຕັກເອົານະ ບອກໃຫ້ຫຍັບມາ. ເອົາມາ. ຕັກເອົາບັດ. ຄືເອົາໂລດ. ອະລ່ອຍພໍ່. ແຊບ. ຈົ້າຮູ້ວ່າກິນອາຫານເຂົ້າເຈົ້າມັນມີແຮງທ້ອງ ມີແຮງທ້ອງ ມັນບໍ່ອືດເດ້ເຂົ້າເຈົ້າ ບໍ່ອືດທ້ອງຄວາມໝາຍ. ແຊບບໍ່? ຢືນ ແຊບ. ໄປກ່ອນເດີພີ່ນ້ອງເດີ ຄລິບນີ້ເດີ ພໍ້ກັນຄລິບໜ້າພີ່ນ້ອງ ສະບາຍດີ ບາຍ.